อารมณ์เมลาบาที่นี่เราที่อินชิและปงสันลีลามีทารุเปียนพีพีไลปาร์เนาะยังอุซอนและปัตตานีสวีทาปิเมปิตัวเองเนาะอปอกานีตะทำซึ่งเนียตุมโฮเซและมาเนียลีมาลาปิโรมาเพียงเมียนตะจังสวีปีบาเมปิตัวเองเนาะเอริเมียนลีโกเพชรทุไลเมเอากะไปงามต้องเราเนาะปิตัวเองเอริเมียนลีโกเปล่าชีเลสุราลีโกชกสามปาไต่ทาปีบาเมเนาะตีมาการออุปมาต้องเซนติมิตรในตัวทาปีบาเลยตะเกลุและมาตะมาสวยเนาะละมากูย่าได้อภิเษกเซนติมิตรมาลาไต่บีรอมาเซนติมิตรในตัวปาเมเนาะเออไอ้ที่ย่าได้อภิเษก 6.28 เนี่ยคะแนนปองซ่ามาซ้าไปปาย่าลาได้อภิเษกเลโกตะชั่นมาทาไป 4.7 ชื่อเลยอะกูดีมาเปยซ่าโก 4,000 จ๊ะจ๊ะเลยอยู่มั้ยพี่เห็นเนาะดีโลမျိုး 4 ชูๆไล่ปาเมชูทาไปรู้ရှင်เนี่ยอซอนาตรัดทาได้ 4.7 ย่าได้อภิเษกดีโลမျိုးลาพี่รอมาอันนี้ปะปะแลแมปไปมาဖြစ်ပါတယ်ဒါလေးကချုပ်စာမပါသေးပါဘူးပြီးသွားရင်တော့လက်ရဲ့ခေါင်းလောင်းရဲ့အရှိကိုလိုချင်တဲ့လောက်လေးအတိယူပေးမှဖြစ်ပါရင်တော့အကျယ်ယူမှာပဲပြီးသွားမှလိုတဲ့လောက်ပြန်ဖြတ်မှဖြစ်ပါတယ်ဒါလေးကိုညှက်ထုတ်ပြပေးမယ်အပေါ်ကတော့ချုပ်စာချက်ပြီးညှက်ရမှာဖြစ်ပါတယ်ပြီးရင်တဝက်ကိုဖြန့်လိုက်ရင်ဒီလိုပုံစံမျိုးရသွားပါပြီလက်ခေါင်းလောင်းမှာအရှိကအတူအနောက်ကအရှိဖြစ်တဲ့အတွက်ကြောင့်မလို့အတူဖက်ချံကိုဒီလိုမျိုးလေးဝိုက်ပြီးတော့ညှက်ထုတ်ပေးလိုက်ရင်ရပါပြီ။ဒါဆိုရင်ဒီလိုပုံစံမျိုးရလာမှာဖြစ်ပါတယ်။အဲ့ဒီအတူအရှိလေးကိုမိမိစိတ်ချိုင်းလှည့်ပြီးတော့မှလက်မှာလာပြီးတော့ခွင်းလိုက်တက်ပေးရမှာဖြစ်ပါတယ်။ချုပ်တဲ့အခါမှာအပေါ်ကလက်ကိုဒီလိုမျိုးဘေးကိုအရင်တွဲလိုက်ပါပြီးတော့မှဓာဆက်လိုက်စရာရှိတာတွေလိုက်ပြီးတော့မှအောက်ကလက်ခေါင်းလောင်းနဲ့ဒီလိုပုံစံမျိုးခွင်းလိုက်လာပြီးတော့ဆက်အာမှာဖြစ်ပါတယ်အားလုံးအဆင်ပြေကြပါစေနောက်ဗီဒီယိုမှာပြန်တွေ့မယ်เนาะကျေးဇူးတင်ပါတယ်ဘိုင်ဘိုင်